ዎሮት ምነ ትግራይ እት ጋይዳታ ነጻብታው እት ዋልያ፣ ፈስራ፣ ለዓይረ ወፍረ ለሀለ ሐዳይስ አግማም ቱ። ህቱ እብ ክልብኡ እንደ ፈሰራ ለለሐሌ እባ፣ ለዳግም እባ፣ ለለሽዕር እግላ ምን መጽአተ ለመጽጽ፣ ዶል መጻግማ ምስላ ለበጥር፣ እሞራ ሽዕሩ ለዋረ ሻብ ቱ። ዎሮት ምነ ሐዳይስ አግማም እት ገብእ፣ እብ ዕግልት ትግራይ ዲብ ሰንቀ ወዲብ ለሐለ ሐቆ ለሰምዑ፣ ክምሰለ ኦሮ ከዕላመት ብለ ልትበል፣ መባኢት ከሊማቱ እግል ጠሌለ ወክድ ኢነሲ ምንከ። ትግራይት እት ለሐሌ፣ ሰሩ ሰብኡ ከድመዩ ከክም ጥቡር ለተሐሰብ፣ ወሰሩ ሰብኡ ቃበዩ ከክም ይዐለ ለተሐለፍ። እለ ተሮንካይት እላ፣ ሻብ ትግራይት ሰብአ እት አበርዶግ ወከደን ብራቆ ገሊል ኮፋ፣ ምነ ሰልፋያም ሸባባት ግሙ ለትላከው እቡ ከሊማት ቱ። ክልና ንፈቅዶ እንገብእ፣ ቀደም 12 ሰነት ቱ። እት ግንራሪብ በሐር ቀያሕ ለትወለዳ፣ ምስጢር በሐር ወህግያሃ ለፈስር፣ ክልዶል ምን ልገታ ወእንድባሃ እብ ሕሩይ ከሊማት ለቀንፍል ሻብ ቱ። እሊ ግንራሪብ እሊ፣ ምን ሕሩፍ ትግራይት እት ሽዕራ፣ ሕላይ ወሔልየት ለአፍራ ወለአፈሬ ለሀላ ምድር ዕልም ፈንቱ ምንመ ልትበል አትራዛቅ ኢመስል። ወክድ ሰበት አለብና፣ አስማይ እሎም ሔልየት ነቂም አዜ ወክዱ ኢኮን። በሐር፣ ድዋርካ እግል ትፈርግ፣ እግል ትፍጠን፣ እግል ተአርቴዕ፣ እግል ትምራሕ ወዲብ ጋኤደት እግል ትግባእ መንገአት ተ። እብሊቱ፣ ዲመ ረይም ወቀርብ ሰፈር፣ እንደ ዐልብ እብ ሳምን ወሸሀር፣ ናይ ከላተ ሐልፈት ሕዱዳ፣ ነአቅብል እግል ተአሬ ስዱዳ፣ እት ልብል፣ እት ብዝሓም ሽዑር ለሐድገት፣ አስክ ንኡሻይ እግል ልዳግመ ለቀድራ ሕላየት ለሐለ ወለአትሐላቱ። እግለ ምሴት ምሴት ለነአምሐብር እተ ጀበነት፣ ዕቅረት ታሪክ ወውርስ ክምሰልታ፣ እብ ሽዕር ወተማሲል አጽበጤናተ። ዘከር ምን ትብሉኒ ምን ወዘከርኮ እት ልብል፣ አስክ እለ ክል ምን ኢና በሊስ እግል ንርከብ እግሉ እንጀርብ። ንእሽና፣ ሻምና፣ ግርማትና፣ ማልና፣ ዋልዴና፣ ትልህያ ስነት፣ ታሪክ፣ ዐለዮ፣ ግብእ ወመይን የም ለአለቡ ሰልፍ አይ ክምሰል እንዘክር በሊስ ለአለብነ እግሉ ሰኣል ትሩስ ሰአሌና። ዮም ለአለቡ ሐልየት እግል ብዝሓም ፈናኔን ምን ዝሕረቱ ለመጣ፣ አስክ እለ ትእምቡተት ለሀላ ብዙሕ ለልስኤ ምኑ ሻዕር ሻብ ቱ። ዐብደልቃድር ዐብደለ ብልዖ ልትበል፣ እብ ዙላ ትወለደ። እብትዳእየት ዲብ ዙላ፣ ካልአይት ደረጀት ህዬ ዲብ ፎሮ ቦርዲን ደቀምሐረ ደርሰ። ምኑ ሽሕላይ፣ እት አስራሩ ምስል ደሙ ልትከሬ ወለዐርግ ምንመ ዐላ፣ እት ብዳየት ሰነት 2000 ምስል ሐዳስ አልፍየት እት መስረሕ እንደ ዐርጋ እግል ልሕለ አንበተ። እግል ተዕቢኣት ምን ገብእ ወእግል ሻማት፣ ታሪክ ወዓያድ ዮም ለአለቡ ሐልየት ዋዲ ህለ። እግል ብዝሓም ፈናኔን ሀባ። ዮም እብ መናሰበት ፋሲጋ ምስሉ ሐጪር ድግም እግል ለህሌ እግልናቱ። ከእተ ታምም ጽበጡ ቀደም በሎ ትፈደሎ። ወራት ሐቴ ሕስበታ። ንኡሻይ እግል አምር። መርሐበ ብኩም ወደለ ዲበ ሌኩም ቃድረት ሰላመት ነትብጽሐኩም እት ዐድ ወእት ካርጅ እንደ ገአኩም በርናምጃት ተለፍዝዮን ኤርትርያ እግል መታብዐት እት አብያትኩም እንደ ገአኩም ዱልያም ለህሌኩም መተቅብለትና መርሐበ ብኩም። አሰናይ ዲብ በዐል ፋዘጋ አብጽሔና እግል ኩሉ ሸዐብ ኤርትርያ እት ዐድ ወእት ካርጅ ለህላ ከምሰሌሁመ እግል ቅዋት ድፋዕ ዲብ እንብል እግል ዮመቴኒ እብለ መናሰበት ከማ ትርኡ ለጸናሕኩም ምስል ፈናን ዐብደልቃድር ዐብደላ ወድ ብሉሕ ምስሉ መቃብለት ግትሀል ግናቱ ከቀደሚሃ ህዬ ሐብረ ህሌት ግና እለን ትርእዋን ለጸናሕኩም ሐልየት ቀደም ሕማም ቫይረስ ኮሮና ዲብ ቀደሚሁ ለሸቀያ ሐልየት ተን ግንሐብረኩም እንፈተ መተቅብለትና። ቅድመ መደብና ምእታውና፣ እዘን ክትከታተልወን ዝጸናሕኩም ደርፍታት፣ ቅድሚ ናይ ሕማም ኮሮና ቫይረስ ዝተሰርሓ ደርፍታት እየን። ደጊመ ደጋጊመ ንመላእ ህዝቢ ኤርትራ ኣብ ውሽጥን ኣብ ደገን ርሑስ በዓል ፋሲጋ ክኾነልና ንምነ። ካብ ፈናን ዓብደልቃድር ብሉሕ፣ ኣሰናይ ደሓን መጸካ። ሰናይ ደሓን ጸናሕኩም ፈጡም። ኣይዋ። ዒድ በኪት ወሰዒድ እግል ኩሉ ሸዕብ ኤሪትርያ። ተማም። እዚ ፈናን ዓብዱልቃድር፣ አወላይ ሱኣልና ባህለቱ፣ ዱልያሙ ህሌና፣ ብዙሓም ፈናኔን ትግራይት ሓሉ ዐለው፣ ብዙሓም ፈናኔን ዐባይ ልግበኦ ናእሽ ሓልያመቶም ከዎሮም ምኖማ እንታቱ፣ ከአዜ ግራ እንደ አቅበልና ባህለቱ ዲብ ዕግል ህግያ ትግራይት ዲብ እንሰር ባህለቱ ሀገር ሜድያ ዲቡ ለተሓሌት ሕላየት ህግያና ለትብል ሕላየት፣ እግላ ትሽራሕ እግልየ ለሕላየት ክፉታ በሰበበ ሕላየት ሽወየ ግንበል፣ ግንትሃጀክ። ተማም። አወለን ሹክረን ለፍርሰት እለ እንደ መጻእኩ፣ ያኒ እብ ክሱስ ለህላ ለወዲኩ ብዙሕመ ምን ይገብእ፣ ሑድ ዲብ እንቱ ገሌ ገሌ ተሃገይ ፍርሰት ለሀብኩምኒ። ወዓመተ ለህግያ አወለን ህዬ እበ ፈን ከማን ሐተ እበ ሉቀት ለእበ ነሐልዩ እብለ ሕላየት ለብድአቱ ከማን ለሰአል እግል ኖሱ፣ ያኒ ዲብ አካኑቱ። ፈለህግያነ ለትብል ሕላየት ቀደምዬ ህግያነ እንዴ ቤለው፣ እበ ገለ ትግራይት ስዒድ ዐብደላ፣ ዑመር ሳልሕ፣ አልአሚን ሐሰበላ ሓልያማ ቶም። ወአነ ህዬ ዲበ ሙናሰበት ናይላ ዕግል ትግራይት ለልብል፣ ያኒ ሐሌክዋ። ፈእለ ሕላየት እለ እግል እሕሌ አሰልፍ ለጠለብ ምን ቅስም ሬድዮ ወዓመተን ቴሌፍዝዮን እት ሬድዮ ለህለው ናይ አንፋር ናይ ትግረ ህቶም ቶም፣ እለ ሕላየት እለ አፎ ኢሸቄ እግልነ ቤለውኒ። ወለሕላየት እግል እሽቄ ዶል፣ እስኪ እግለ ትግሬ ሚ ሕላየት ሚ ትሸቄ እግለ ዶል ቤለውኒ፣ መረ ሰኣል ዐቢ ገብአ ዲቤ። ወሚ እግል ኢበል እቀድር እንዴ ቤልኮ እብ ኖሼ ከተብኮኒ፣ እግል ብዝሓም ሰአልኮ፣ ሉቀት ሚ ተ? ሚ ተ መዕነተ? አክል አይ ተ ደረጀተ? በዳሀ አክል አይ ለአበዴከ? በቂለ አክል አይ ቱ? ፈብዙሕ በሊስ ምን ብዝሓም ለረከብኮ እቡ ሸቄኮ ለሕላየት። ያኒ ኩለ ገጌት አክል ሕቱ ዲብ መዕነት ወዲብ ሀደፍ። ሰሩ ሰቡ ከድመዩ ከም ጥዉር ልትወሰፍ፣ ወሰሩ ሰቡ ቀበዩ ከም ኢዐለ ልትሐለፍ። ፈንሕሰብ እግል ህግያነ እግል ኢትብደዊ ትትረፍ። ተማም ዐብዱልቃድር፣ አዜ የምክን ስቱድዮ ለሕላየት እዱልያመ ምን ህለው፣ ኦኬ። ለሕላየት መ ህዬ ዲባ ሽወየ እግለ እግል ንስማዕ ዲብ ስቱድዮ እግል ንትዓዴ። መርሐባ። ኩለ ሀገጊት አክል ሕቱ ዲብ መዕነት ወሀደፍ፣ መንፈዐቱ መትፋሃምቱ ወሀለዮቱ ዐቢ ሸረፍ። ሰሩ ሰቡ ከድመዩ ወከም ጥዉር ልትወሰፍ፣ ወሰሩ ሰቡ ቀበዩ ከም ኢዐለ ልትሐለፍ። ንሕሰብ እግል ህግያና እግል ኢትብዴ ወእግል ኢትትረፍ። ዲብ እዱንያ እግል ወድ አደም ምልኮቶም ዕላመቱ ህግያሁ ልባ ልትፋሀም። ሕናመ ለምልክነ ወድያ ወለ ናይና እምብለ ህያናተ እት ሀለዮት ወሸረፍ ነዐድለ። ጅንስየትና ህተ ትፈርጋ ወሕሽመትና ህተ ተአክዳ። ጅንስየትና ህተ ትፈርጋ ወሕሽመትና ህተ ተአክዳ። ህግያነ ሐበና ዲብ መትተይና እት ዐቦት ንስረዳ። ዲብ ቅሩብ ንርከባ። ሕናቱ ሐው አዳማ ዲብ ክድመታ ንትሐመድ ወትበዳሃ ንትሐሜ፣ እለ እንደ አመርና እግል ዐቦት ንግሜ፣ ወረይ ህለ ወድጋና እግል ዐቦት። ተማም ዐብዱልቃድር፣ ከም መግለ ንርእያ ለጸንሐነ በህለት ቱ፣ ለሕላየት፣ መዕነት ለበ ሕላየት ወሕላየት ግርምታ። አዜ ዲብ ምግል እትዓዴ ትመስለካ፣ ዲበ ሐልፈ በርናምጃት ዲብ ራድዮ ልግባእ ሸሪጥ ዲብ እሊ ቅሩብ ወቅት እዱሉይ ህሌኮ በህልነ ዐልካ፣ ከለሸሪጥ ከፎ ገብአ? ወስክ እለ ለእበ ኢፈግረ ሚ ተ ለሰበብ ተአኺሩ? ተማም፣ ለሸሪጥ ጠብዓን ዱሉይ ቱ፣ ሽዕሩ፣ ልሕኑ፣ ሙዚቀቱ ኩሉ እንደ ተማ ዲብ ስቱድዮ ጃህዝ ቱ ለህላ። ሰበብ ኢፈጊሩ ህዬ፣ ያኒ፣ በስ እራደት ኢተመት እግል ኢበል እቀድር፣ ምስለ ለህለ ዘሩፍ ማዕናሃ። ያኒ፣ ዮም ሸሪጥ እንደ አፍገርካሁ በዲር መሰለን ሲዲ ዐለ፣ ሲዲ እንደ አብዛሕከ ሙምክን ኖስከ ገሌ ተአዘቤት ገሌ አካን ትወዝዕ። ዮም ላኪን እብ ሸሪጥ ወእብ ሚሞሪ ትቀየረ። ፈእሊ ኢሰጀዔናኒ፣ እንደ ተክልፈት ወዴካ፣ ናይ ስቱድዮ ደፈዕካ፣ ሙዚቀኛታት ደፈዕካ፣ ወናይ ተዐብከ እሊ እንደ ወዴካ ረኤኮሁ ምን ገብእ፣ ሐቆማ እብ ሕበር ሼር እንደ ገብአይ ወዘዐው እግልከ ምን ገብእ፣ እንደ ወዘዕከሁ እንተ እግል ተውዚዕ ለተአፈግረ ከማን ይትበለስኒ ኢኮን ናይ ስቱድዮ ወናይ ሙዚቀኛታት ለአፍጋርካሃ እግል ትብለስ። ፈእሊ ሐተ ምና፣ ያኒ፣ እሊ ለይሰጀዒኒ ቱ። ላኪን አስክ ማ ለእራደቱ ተምም ወእሊ ለትጠልቦ ናይ ተውዚዕ ለልሐዝያ ወሎሆይ ለታርፍ ለእንደ ደፈዕ እግሉ ናይ ተውዚዕ ከፎ ገበይ ልትወዛዕ፣ መን መስኡልየቱ እንደ ረፍዐ ልትወዛዕ አስክ ማ እግሉ ሐል ረክብ ይትገሴ ኮን ክሊባቱ እሸቁ እግሉ ህሌኮ። ያኒ አስክ አዜ ክልኤ ክሊብ ዋዲ እግሉ ህሌኮ ወለተርፈያመ ያኒ ታማተን እግል ገበይ ህለያ እግል ልሸቀያቱ። ተማም፣ ንሕናመ ንትጸበር በህለት ቱ። እንሻለ ረቢ ልስዴካ። ለሸሪጥ አርእሰ ሸሪጥ ሚ ለልብል ቱ ለዕንዋን? ለሸሪጥ ዕንዋኑ ትልም ትብል። ትልም ልብል። ትልም። ትልም። አዜ ትልም ርኤና ምን ገብእ፣ ትግራይት ጠብዓን ዋስዓት ታ። ትልም ያኒ ሚ በህለት ቱ ወለ ትልም ለሐሬከ እቡ ሰበብ ህይ ሚ ቱ? ለትልም ለሐሬኮ እቡ ሕላየት ህሌት እግልዬ ዲበ ሸሪጥ ትልም ትብል። ወትልም ህዬ መበገሲ ቱ። ተማም። ሐርስ እንደ እንወዴ ዮም ትልም ከሬነ ቤነ ምን ገብእ ዮም በዳእና። ፈእግለ ፈን ሐቴ ምነ ትልም ታ ለሸሪጥ። አይወ። ፈአብለ ለትልም ለትብል ሕላየት ዲቡ ሰበት ዐለት አርእስ ለሸሪጥ ከማን ትልም ቱ ለሸሪጥ። ያሱ ኖሱ ዲብ አርት ርኢኖሁ ምን ገብእ ዲበ ፈን ሐቴ ትልም ቱ ለሸሪጥ። ተማም። ፈእሊ ትልም እሊ እብለ ሐሬክዋ ወእተ ሕላየት ህዬ መበገሲ ቱ። ለሕላየት እግል ኖሰ ትልም፣ ያኒ ትልም ሻም ተ ለአርእስ ለናያ ወትልም ለትብል ሕላየት ዲበ ሸሪጥ ለህሌት ተ እበ ስሙ ለህለ ለሸሪጥ። ግሩም፣ አዜ ለሕላየት እግል መተቅብለትናመ ህይ እሊ ገብእ እግሎም፣ ከሽወያ እብ መሰንቆ እንዴ ከም ተሰማዕነ። ተማም። አክል ንኢሽ ተቤለው፣ አምን ለዐልኮ እብ ንእሻ፣ ዐባይ ታብል ወትሃጌ፣ ወዐባይ ታመት ወስፋ። እሊ ንእሻ ዘልመኒ ልብያ ቀሻ፣ እሊ ንእሻ ዘልመኒ ንሳልያ ተሐሳ፣ እሊ ንእሻ እግለ ከማን ዘልመያ፣ ክልኤ ዶል አትሃገያ። አብ ንእሽናሃ አብ ቅያሰው ሚዛና፣ ዲብ ዘመነው አካና፣ ሐቃ ህሌት ወአማና። ንኢሽ ላኪን እብ ሰዳየት አዳማ፣ መጦር ጸረው አግማማ፣ ግልሚ ትረክብ ይማማ። መዝሉመት ግል ኢበላ፣ ዝሉም ህሌኮ ምስላ፣ መስኪነት ግል ኢበላ፣ ኩሉ ገብአ ብንሳላ፣ ካይነት ግል ኢበላ፣ ዕምረ አምር ወዐቅላ፣ ንእሽናቱ ዘልመያ፣ ወህቱቱ ለዕዝራ። አስክ ማሌ ወለምን ዐልነ ንታሌ፣ ክም ፈቴኮ እንዴ ይገብእ፣ ክም ፈቴኮ ትእደሌ። ዲብ ህግያዬ እት ጌገ እግል ኢሀሌ፣ ልሽድ ህላ ንሳላ፣ እፈጥንቱ መብሀም መሌ። ምስልኪ መትአማርዬ ኢለጥዕስ ደርስ ዐቢ፣ አግድዖትኪ እግል ሕልምዬ ኢለትብእስ መክቱብ ረቢ፣ ላኪን ልብዬ ነሰእኪ ከፎ ዓርፍ እግሉ ሀቢ። እትልም ለምስል ነአምሩ፣ አብ ጥልም ሐቆ ትነክሩ፣ ከም ሕልም በይንዬ ዘክሩ። ለምስል ነአምሩ ትልም ሐቆ ትነክሩ፣ አብ ጥልም በይንዬ ዘክሩ፣ ከም ሕልም ትልም። ተማም፣ ማሻአላ፣ ግርም ሕላየት ታ፣ ወእንሻአላ እት ቅሩብ ወክድ ከማ እግለ ቤልካ፣ ዐብዱልቃድር ንትጸበራ። አዜ ርኤና ምን ገብእ፣ ዲብ አልሓን ልግበእ ወዲብ አሽዓር ብዙሓም ፈናኔን ዐባይ ልግበእ ወናእሽ ብዙሕ እንተ ሀብካ። ፈሐቴ ምኖም ብዙሕ ከብቴ ለባ ሕላየት ፈናኒት በኺት ዐሊ፣ ሕርመት አና ለትብል ለሐን ወሸዕር ናይ እለ ሕላየት ህዬ ናይካቱ። ፈእለ ሕላየት ከፎታ ዲባ ሽወየ ብትሽራሕ እግልዬ። ኮይስ፣ እለ ሕላየት እለ ጠብዓን ክም ዓም ለለአምሩ ወዓም ለወድዩ ሻዕር፣ ፈናን፣ ረሳም፣ ኩሎም ርኤነ ምን ገብእ እተ አሕዋል ናይለ ሙጅተማዕ፣ ያኒ፣ እንደ አንተበሀው እግለ ሙጅተማዕ ለሰዬሕ፣ እግለ ሙጅተማዕ ለነስሕ፣ እግለ ሙጅተማዕ ተእሪኩ፣ ኩሉ ቅየሙ ለለሕተርም ሽቁል ቱ ለሸቄ ለፈናን ወለአርት ኩሉ ርኢናሁ ምን ገብእ፣ ወላ እተ ዓዳቱ ወኩሉ ሙናሰባቱ። ፈእለ ሐተ ምነ እተ ሙጅተማዕ ለህሌት ምሽክለት ተ። ተማም። ፈእለ ሙሽክለት እለ ብዙሕ ድራሳት ወብዙሕ ብሑሳት ኢተሐዜኒ። አይ ዋሕድ ዲብ ቤቱ ምን ህሌት ዲብ ጄራኑ ህሌት። ያኒ ዲብ ሕትከ ህሌት ክምሰሉ ወየም አንተ ኖስካ ከማን ክምሰሉ ትገብእ ክምሰሉ ቱ ለዓመተን። እተ ናይና መሰለን አነ እበ ለአምሩ ምን ቅሩብ ዓመተን ዲበ አቅሊም፣ ዲበ መንጠቀት፣ ዲበ ለጌስኮ ምድር አክተሩ ዲብ ቁርበት ለህለው ወአንሶም ዲብ ዐድ ለህለያ። እት ቁርበት ህይወቶም እብ ሰበት ሽቁል ወእብ ኩሉ ዝሩፍ ለዋጅሆም ስኒን ቀይቡ ምነን ኦሮ ጅና ገሌሀን እንደ ይወልዳ፣ ያኒ ጠዓም ናይ አጀኒቶም እንደ ሊርኡ አጀኒቶም ሰነት አዳም እንደ በጽሓ ክድመት እንደ ጌሳማ ለጸንሖም ህለው። ፈእሊ ኩሉ አንሳይት ወለ ለእም እት ቤት አካን ኩሉ እንደ ገብአት እታተ ለተዓቤ። ፈእግሎም እስኪ ርሳለት እንደ ቤልኮቱ ለፍክረት መጸት ግሌ ወሸቂክዋ። ሐቆ ሸቂክዋ፣ ሱብሓን አላህ፣ ምን አወል በኪተ ሌጠ ትትርኤና ዐለት። እትሊ ሽቁል እሊ፣ ያኒ፣ ህተ እግል ተአቅርበ በስ፣ ማ አድሪ፣ ወአነ ምስል በኪተ አይ አምር ይዐለ ግሌ፣ ተአመርኮ ይዐልኩ ምን እተ ወክድ። ሐር ኡስታዝ ሐመድ ስዒድ ዑስማን ምስል አነ ጠብዐን ዲብ መክተብ፣ ኡስታዝ ሐመድ ስዒድ ዶል ሰምዐያ ወእግል በኪተ ሐዚ እሊ ክዱ ልቤ ጠዋል አተሰላ። ሙምክን ፋጥነ ከማን ኖስኪ ኤግዛክትሊ ግሩም እንደ ቢከ ትዘከርዮ ለቅሰት። ወምስል በኪተ ትገሴና ወአስማዕክዋታ ወመረ ፈቴታ ወክማ አነ ትወቀዕ ለዐልኩ እንደ ይገብእ አክተር ምኑ ህታ ወብእሳ ሙሲቀ ሸቀው እግላ ወለተስዊሩ ወእተ ዶለ ከማን ምን ኩሉ ሕላይ ለሻቅየቱ ለዐለት እንደ ሓለፈት አቅረበታ ወነፍሰ ለንሐዜ ለዐልና ሀደፍ በጽሐት እግልና። ወአልምህም በኪተ ዐሊ እትለ ሙናሰበት እለ ከማን ዒድ በኪት ስዒድ ንብላ፣ ያኒ እበ ህተ ለአቅረበቱ ተ ወህተ ለሀበቱ ተ ጠዓም እግለ ሕላየት፣ ያኒ ዶሩ አክተር ምነ አነ ለወዴክዎ ቱ። ተማም። ማምታ ወከብትባ። አዜ ግራሀ ሄኒ እላ ለሕላየት ናይ አተላላይ ከፎ ገአት? ጠብዓን፣ አነ እተ ዶሉ ሊአኑ ማዕሌሽ፣ ሻቅል ሌኩ አተላለ ናየ ብህል ሰበት ዐልከ፣ አኪድ፣ አኪድ። እበየ ረትዐት 2007 ሸቄኮ እግለ በሊስ። ወእሊ በሊስ እሊ ለሐንኮ እግል አልአሚን ሐሰበላ ሀብኮ። እግልሚ ለረአይ ለመጸት ተብክድ ለሀይ ምን በረ ለህለ ነፈር ልብለስ። ወሐቆ እሊ ህቱ ሐቆ ለበልሰ ሳልሳይ ክፋል ከማን ሓስብ ዐልኮ። ክልኢቶም ህቱ ወበኪተ ምስል እንደ ገብአው፣ ያኒ ምን እለ ሐያት ሕሩም ዐልኮ እግል ሊበል ወትከምሰሉ ሳልሳይ ክፋል ሓስብ ዐልኮ። እዘ ለካልኣይ ክፋል ታምም ቱ ሐቆ ለሸቃ እግል አልአሚን ሀብክዎ ወጃህዝ እለ፣ ያኒ እግል ለቅርቦ ዐለ እግሉ፣ ከዘ ይአቅርብ ህዩን አልአሚን። ወባሁ አነ ካምል ለሊ ሸቄኮ በህለት ቱ። ተማም። አዜ ዐብደልቃድር፣ ማዕሌሽ ለሱኣል ጠብዓን ግነቅብል ዲቡ ቱ፣ ወለበሊስ ሳምሕ ሕላየት ህዬ፣ እንሻአለ ዱልየ ገብእ ግንስምዓ። አይወ፣ አይወ፣ ኮይስ። አዜ ላኪን ቀድሚሁ ተለፉን ሰበት ህለ ግና ምን መተቅብለት ተለፉን ግንእቴ ቱ። አሎ። አሎ፣ መርሐባ። أهلا وسهلا. كيف الحال؟ كيف أخبار؟ تمام؟ الحمد لله. تمام، الحمد لله. مين؟ سليمان عبد. كيف أخباركم؟ تمام؟ أهلا وسهلا سليمان، كيف حالك؟ الحمد لله تمام. عيد بكيت وسعيد إن شاء الله. እግል ኩልና إن شاء الله، እግል ኩልና ዒድ በኪት። ፈናን ዐብደልቃድር በርሑ ለምስና። أيوة، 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 أيوة. አይወ፣ ከፉርሰት እግል ሀበካ እግል ፈናን ዐብደልቃድር ዲብ ሽቁል ልግባእ ወብ ልብኩም ገብእ ለፉርሰት አዜ እግልካ፣ ዲብ ዐብደልቃድር ምን ትበሉ ተሐዜ ረአይካ? መርሐባ፣ መርሐባ። أول عيد بكيت وسعيد لكل شعب إريتريا ወእግልኪ ወእግል ዐብደልቃድር እትለ በርናምጅ ለህሌኩም። ተማም። ካልእ እግል ዐብደልቃድር አነ እግል እሽርሖ ገብአኩም ገብእ ዐብደልቃድር እብ ሐጪር ወቅት ለልትሸራሕ ነፈር ኢኮኒኒ። ተማም። ዮም በክት ቱ ፍርሰት ተ፣ ወአልሐምዱሊላህ ዛቱ ተአኸረ ምንነ ዐብደልቃድር ዲብ ሸቅሉ እናስ ለልትሐመድ ምነ እግል ልትፈተሾ ለልገብኦም ሸባብ ቱ። ተማም። ሹክረን፣ ሹክረን። ብዙሕ ለእኩባም ቶም፣ ብዙሕ ለእኩባም ቶም ንሳእ ዲብ ጅወቶም ለሀለ ንሳእ ቅሩእ ይሀላ። ወለሀለ እግሎም ሙስተቅበል፣ ያኒ ምነ አመት ለሙስተቅበል ለሀለ እግሎም ቶም። ተማም። ወአብሽር ኢለ ለአማም በስ ገጽ ቀደም እንብሎም ወኢትሕመቆ፣ ብዝሓም ሸባብ እግል ነአፍሬ ህለ እግልና ሐንቴኩም ክመ ለኢጠዌክ ዐብደልቃድር። ሹክረን፣ ሹክረን፣ ሹክረን ስሌማን። ወብለ ሙናሰበት እለ ከማን ያኒ እንተ ወዕያልከ ዒድ በኪት ስዒድ እብለካ። ተስለም። ሹክረን፣ ሹክረን ነሐምደካ ስሌማን። አይዋ፣ አዜ ተቡታመ ለዐልና ሱኣል ቱ፣ ከአዜ ለሕላየት አተላላይ ናይ ሕላየት እባ ሽወየ እግል ተስመዐና ብሶትካ። አዜ ለሕላየት ከማ መበገሲ ምን ናይ ሕላየት ለሃታ። አይዋ። ጠብዓን ለእናስ ምን ኬን በልስ ዲብ ህላ ሚ ቱ ሰበቡ? ለሰበቡ እንዴ ኢለመጽእ ላኪን አወል እግል እምጻእ ቱ ተልብል ለበሊስ። አይዋ። ፈእት በደ ቅርበት ለፈርዴኒ ሸቁል አሽቃል ወዲብ ሕሜት ለጀብሬከ አሕዋል። ተማም። ላኪን ሕድ ንፍህም አነ ወእንተ ሐላል እክል ህሌኮ እንቲመ ካህሊ ዝሩፍ ወሰፈላል። ንኡሽ ምን ልሰፍለል ዲብ ገበዩ፣ ላኪን ናየት ዘይድ ወትአክዩ። አነ ዶል እሰፍለል ዲብ ሚ ደፍእ፣ ህቱ ላኪን አቦቱ ተአተልህዩ። ተማም። ናይከ አኬት ዲብዬ ዝያድ ኩሉ፣ እግል ክለ ሬሚ ስርቤብ ልታለዩ። ተ ለትብል። ከአዘ እበ መሰንቆ ሽዋይ እግል መተቅብለትና ህዬ ዕርፍ ገብእ እግሎም ሽዋይ ተስምዐና። እት በደ ቁርበት ለጀብሬኒ አሽቃል፣ ወዲብ ሕሜት ለጀብሬከ አሕዋል። አሕድ ነንፍም አነ ወእንቲ ሐላል እክል ህሌኮ፣ እንቲመ ካህሊ ዝሩፍ ወሰፈላል። እት በደ ቁርበት ለጀብሬኒ አሽቃል፣ ወዲብ ሕሜት ለጀብሬከ አሕዋል። አሕድ ንፍህም አነ ወእንቲ ሐላል እክል ህሌኮ፣ እንቲመ ካህሊ ዝሩፍ ወሰፈላል። መራር እንተ ቁርበት እነብረ፣ ርሕዩ ዲብ ቃሽሻ ወጀብረ። መራር እንተ ቁርበት እነብረ፣ ርሕዩ ዲብ ቃሽሻ ወጀብረ። ሰኒ ሀለ ልብል ሊደሌኒ፣ ክምሰልየ ላሊ መልስረ። ይትረሳዕኮ ዋልዴን ሐው ወስናት፣ ወይትረሳዕኮ ሕርመት ወወድ ብክራ። ንኡሽ ምን ልሰፍለል ዲብ ገበዩ፣ ላኪን ናየ ዘይድ ወተአክዩ። ንኡሽ ምን ልሰፍለል ዲብ ገበዩ፣ ላኪን ናየ ዘይድ ወተአክዩ። አነ ዶል እሰፍለል ዲብ ሚ እፍሪ፣ ህቱ ላኪን አቦቱ ተተልህዩ። ናይኪ አኬት ዲብዬ ዝያድ ኩሉ፣ እግል ክራዩም ስርቤብ ልታለዩ። አምር ዲብ ቅያብዬ ትሻቀሊ፣ ወአምር ዶል በዳዬ ትሻቀሊ። አምር ዲብ በዳዬ ትሻቀሊ። ሽክረን፣ ሽክረን ዐብደልቃድር። አዜመ ምን መተቅብለት ተለፎን ሀለ እግልና። አሎ። አሎ። አሎ፣ መርሐባ። ሰላማት፣ ንጉሰ ካሕሳይ ይበሃል፣ ካብ ባረንቱ ሆስፒታል። መርሐባ፣ መን ኢልካኒ? ንጉሰ፣ ንጉሰ። ንጉሰ፣ መርሐባ፣ ርሑስ በዓል ንዓኻ ምስ ስድራቤትካ። ምናልባት ኣነስ ቋንቋ ትግረ እኽእሎ እንድየ፣ ግን ስምዒት ተተንኪፈ ስለ ዘለኹ ንሎም መዓልቲ ይቕሬታ። ጸገም የለን፣ ጸገም የለን፣ ብኹሉ ክትዛረብ ጸገም የለን። ብጣዕሚ እዚ ኣብ ቅድመይ ዘሎ፣ እዚ ምሳኺ ዘሎ መንእሰይ ወዲ ብሉሕ። ተማም። መተዓቢተይ እዩ። ኣብ ደቀምሓረ ብሓንሳእ ኢና ተማሂርና። ናይ ምስ ዓበና ከኣ ንሱ ኣርቲስት ኮይኑ፣ ኣነ ከኣ ሓኪም ዓይኒ ኮይነ ባረንቱ ሆስፒታል እየ ዘለኹ። ጽቡቕ። ከምዚ ክሪኦ ከለኹ ብጣዕሚ ሓበን፣ ሓበን እዩ ዝስምዓኒ። ኣራይ። ናይ ወዲ ብሉሕ ሓደ ግዜ እዛ ሕጂ ደጋጊምኪ ክትሓትዮ ዝጸናሕኪ እዛ ናይ በኺታ ዓሊ። እወ። ምስ ሓተትክዎ ልክዕ ከምዛ ንዓኺ ዝመለሰልኪ ቅድሚ 6 ዓመት ኣቢሉ መሊስለይ ነይሩ። ግን ናይ ወዲ ብሉሕ ፍሉይ ዝገብሮ ኣነ ናይ ብሓቂ በዛ ደርፊ እዚ፣ እዛ ደርፊ ናይ በኺታ ዓሊ ትደርፋ ክሰምዓ ከለኹ እንዳበኸኹ እንድየ ዝደርፋ። እወ። እዛ ናይ ሂግያና ትብል ኣብ ሃገር ሚድያ ዝደረፋ ክሰምዕ ከለኹ ከኣ ናይ ብሓቂ ከም ብዓንዲ ጸኒሑ፣ ብጣዕሚ ደስ ዝብል ሓያል ዝኾነ መልእኽቲ፣ ፍሉይ ነገር ዝገብሮ ናይዚ ኣርቲስት መተዓቢተይ ካብቶም ካልኦት ከኣ ኣብቲ ማእከል ሕብረተሰብ፣ ኣላሊ እቲ ቅኒት ናይቲ ሕብረተሰብ፣ እቲ ስምዒት ናይቲ ሕብረተሰብ፣ ኣብቲ ሕብረተሰብ ዘጋጥም የቕርቦ ብምህላዉ ከኣ ናይ ብሓቂ ብጣዕሚ እየ ዝሕጎስ። ስለዚ የቐንየልና። ንስኺ፣ መሳርሕትኽን የቐንየልና፣ ነዚ መተዓቢተይ ሓያል ኣርቲስት ምምጻኺ፣ ንዕኡ ከኣ ዮሃና እብሎ፣ ሽክራን። ቀጽል ከኣ በርትዕ፣ ብዙሕ ኢና ንጽበየካ ዘለና። ወዲ ብሉሕ፣ ሰምዓኒ እንተለኻ? እወ፣ እወ፣ ሰምዓካ ኣሎ፣ ሰምዓካ ኣሎ። መተዓቢተይ ኣብ ደቀምሓረ ቦርዲን ብሓንሳእ ኢና ነርና። ትዝክር ተኾንካ እውን እወ። ኣብ ማርካቶ ተራኺብና ዓሊልና ነርና ሓደ ግዜ። ጽቡቕ ኣላ፣ ጽቡቕ ኣላ፣ ዘኪረ እወ፣ ኣለኹ። እወ፣ እወ፣ እወ። ጽቡቕ ኣጋጣሚ፣ የቐንየልና። የቐንየልና፣ ንዓኻን ንስድራ ቤትካን ርሑስ በዓል። እታ ትግረ ዘይምዝራበይ ግን ኣብ ስምዒት ተተንኪፈ ስለ ዘለኹ እየ። ጸገም የለን፣ ጸገም የለን። ሓንቲ መልእኽትኻስ ሓሊፉ፣ ጸገም የለን። የቐንየልና ንዓኻን ንስድራ ቤትካን ርሑስ በዓል። ኣይዋ ያ ዓብደልቃድር፣ ከማ እግለ ልብል ጸንሐ ባህለቱ፣ ለሕላየት ከማ ኣናማ እብለካ ተልዓልኮ ብዙሕ እዕጃብ ምን ሸዓብ ዲባ። ሓታ ከማን ለትግረ ለኢሰምዖ ከማን መራ ቶም ለሕላየት አሲር ወበርድ አዘ ናየ በሊስ ከማን አስማዕካኒ፣ ሽክረን። ወእት ቅሩብ ወቅት እንሻአላህ። እንሻአላህ። እዚ እሊ በሊስ እሊ አልአሚን ሙምክን ታብዐና ሀለ ገብእ፣ ሰምዐና ሀለ ገብእ፣ እለ ሽቁል እለ ያኒ ምን ሸቅየ ግሩም ኢሸቅየ ምን ገብእ ላኪን እት ለሐጭረ ወቅት ለርሳለት እግል አብጽሐ ሰበት ብየ አነ እግል ኢደያቱ። ግሩም። ምን ድምኑ ድባ ሽዕራ አትካረምናሁ፣ አምር ዲብ ቅያቤት ትሰፍለሊ ወአምር ዲብ በዳየት ትሻቀሊ፣ እግል እምጻእቱ እራደት ትትመንበሊ። እበ ልይ ለአምረኒ ተሐሜኮ፣ እት ልብለኒ በደው ዕያል ለክፋ። እበ ልይ ለአምረኪ ትትመከሪ፣ እት ተዕፊኒ ላኪን እተ ለሐልፋ። ቅሩብ ህለ እብ ገጽ እግል ንትዋጀህ፣ እብ ኔት ወእብ ተለፎን እንደ ተርፋ። ተማም። ለትብል ብዲበ ወኢንሻአላህ። ገሩም፣ ማሻአላህ። እንሻአላህ ቅሩብ ወቅት ከማ እግላ ቤልከ ባህለቱ፣ እንሻአላህ ንትጸበራ ዐብደልቃድር። አዜ ምን ሕላይ ፍግር እንደ እንቤ፣ ዲብ አሽዓር ዐብደልቃድር ማሻአላህ ሻዕር እንታ። ሐታ ከማን ህለው ጀማዐትከ ዐብደልቃድር እንደ ገይስ እት ገበይ ለሽዕር ፈጅአ መጽእ እግሉ እንደ እት ገበዩ ኖስ እሊ እንደ ወደይቶም ልብሉካ። አዜ ለአሽዓር ጠብዓን ብዙሕ ቱ። ሐተ ምኑ ነስአነ ምን ገብእ ጀበነት ማሊ ለትብል ሽዕር ህሌት እግልከ እብ ክሊፕ ለአዳሌካ ባህለቱ። ለጀበነት ማሊ ሚተ ወከፎታ ለሽዕር ዲባ ክትሽረሕ እግልየ። ተማም። እሊ ናይ ጀበነት ማሊ፣ እግል አይ ኬትባይ ወኩሉ ሻዕር፣ ሀል እግለ ተእሪክ ለናይና ክመ ለአትሐዜና አቀርቡ ህሌና፣ ኬትበትና፣ ረሳሚና፣ ለተእሪክና ክመ ለትሐዜ ኢትቀረአኒ። ፈለጀበነት ማሊ ዓመተን ድበ ቅሰት ወድበ እሊ ህለ፣ ላኪን እንደ ተሐጨርኮ ዶል እሸረሐ፣ አነ ሽዕር አበ እግልዬ፣ አርእስ ሰአንኩ እቡ ከትብ። ወሚ እንዲ እብል ስደፍ ዲብ ቤትና ሐተ ምዕል ጀበነት ዋድያም ዐልነ ወእናስ ዐቢ ዐለ፣ ለእናስ ተእሪክ ዳገመ እግልና። ተማም። ለተእሪክ ዶል ሰማዕኮ አነ ዮም አታኒ እግል እክተብ ዶል ሐሰብኮ አርእስ ሰአንኮ። ቤልኮ እግልሚ እብለ ጀበነት ናይ ማሊ ኢከትብ። መዕናሃ እብሊ ተእሪክ ለማሊ ዳገመዩ። እብሊ ተእሪክ ለቀደም ማሊ ለገብአ። እብሊ ኩሉ ለሐልፈ ማሊ ቱ። ተማም። ፈእሊ ተእሪክ እሊ፣ ያኒ ጀበነትና ቡን ኢኮን ለዐለ ዲብ ከብዳ። ተእሪክ ጣብጠት ዐለት ለዓል ሐዳ። ተማም። ላኪን ለእት ከብደ ህለ ሕፉን ወብሩድ እግል ኢልትዐለት ፍጃን ግሉብ ሸቀላት ካሬኒ ወትሀም ትሩድ ምግል ኢድብዮ ልብዘሕ ሊሑድ። እንደ ቤለ፣ ያኒ ለጀበነት ለታሪክ ቱ፣ ፈእሊ ታሪክ እሊ ዲብ ከደን እግል ኢልትከዔ። ዶል ዳግሞ እግልና፣ ዶል ለስእሉና እንደ ሰአልና፣ እግል ነእክተቡ እግል ነአውርሱ ከም ብናተ ለርሳለት ናያ። በርዱ፣ ስቱድዮማ ዱልያማ ገብኦ ለሽዕር በሀለቱ። ዲባ እግል ሽወየ ምነ ንኢሽ እንደ ርኤና፣ ሐኡ እግል ነቅብልቱ። ኦኬ። ንከበቱ ብዓዳት ወነባሪ፣ ጽዋርና አፍረንጂ ሶተል ወስናሪ፣ ልባስነ ሱፍ ኻሊ ወፍሬ ነፋሪ፣ እባ ፈረስ ኩሑል ወገመል ወድ ብሻሪ፣ እማ ዳሕድ ሄድያ ጽብሕ ምድር፣ እማ ዳሕድ ሄድያ ጽብሕ ምድር፣ ንኡሽነ ልትላጸው ልባስ ሐዲስ ቀይር፣ ቅዱም። ቁርዲት ንትነሳነስ ማሕለብ ሰንደል ውዕጥር። ንሓርድ ምን ተዋብና እጀላብ ዒድ ናይር። እለ አምዕል እለ ብሰኔት ንቃበላ ፈራሕ ወብስምላ። እለ አምዕል እለ ብሰኔት ንቃበላ ፈራሕ ወብስምላ። እላ ሕላየት እግለ ንርኢ ጸናሕነ፣ ጠብዓን ዲብ ሐልፈ ሰኖታት እብ መናሰበት ዒድ ዲብ ምዴርየት ግንዳዕ። ግንዳዕ፣ እዳረት ግንዳዕ ለወደዉ እግልከ ወብዝሓም አንፋርመ ለወደዉ እግልከ ሰዳይት እግሉ ለትሸርሕ ሕላየት ታ ዐብደልቃድር። ለበርናምጅ ፋይሕ ቱ ለዐላ፣ ላኪን ብዙሕ በርናምጃት እብ መናሰበት በዐል ፋዘገ ሰበት ህለ ህዬ፣ ለወቅትና ሐጪር ቱ፣ ላኪን እንሻአላህ እተ መጽእ ለህለ ወቅት ህዬ፣ እብ ፋይሕ በርናምጅ እግል ንትርኤ በዐል ዐባይ ሰአየት አነ በህለት ቱ። ከእብ ማን እግል ሐምደካ እፈቴ ዐብደልቃድር፣ ከሓይሳም ወሓይሳት መተቅብለትና እብ ድግማን እግል ኩሉ ሸዐብ እርትርያ እት ዐዱ እት ካርጅ ለህላ ወእግል ቅዋት ድፋዕ አሰናይ ዲብ በዐል ፋዘገ አብጽሔነ ዲብ እምብል፣ እግል ዮም ምስል ፈናን ዐብደልቃድር ዐብደለ ወድ ብሉሕ ለወዴናሀ ሐጫር መቃበለት ዲብ እለ ታመት ህሌት። ከአዜ ምስል ለተሌ በርናምጃት ተለፍዝዮን መታብዐት በኪተት እተምነ እግልኩም። ከበኪት ወስዒድ ዒድ በዐል ፋዘገ እግል ኩልነ ዲብ ንተምነ ንሳረሕ ምንኩም። ሰላም ዓለይኩም ናስር። መርሐባ፣ መርሐባ ጃብር። ታካንከ፣ ታካንከ። ያ። ታካንከ። አለ ናስር ትእሊ። ዳልያመ ህሌነ ሓለት ኮረና። ኢኮን ሰላም እግል መለሀይና። ወጅህና እንተምትም ይህሌነ ብእዴና። ያኔ ሓልፍ የለ ከይኮ። ገሰዳቲ፣ ገሰዳቲ። ተርሕብ ግዲ። አለ ናስር። ተርሕብ ግዲ። እውነት ፋርሐት እለ ተርሕብ። ቀበለይ ፍጃንከ ሀበ ግንዕለ እግልከ ምን አወሊ። እት ረአሰ ሐደርከ ክመ ወሊ። ወበይን ምትሰተ ሼደሊ። አቤላ፣ ለላተ ሰና ማንካቱ። አንካ። ኢኮን፣ ኢኮን። ታካ፣ ከለ ፍጃን ትለያከ። ዋላ ትግባእ ከለ። አነ ሄ ትራሳዕ አለይኮ ኢኮም አለይ። አነ ሄ ትራሳዕ አለይኮ። አቁል ምን ተታካንካ። ከላስ። ታካንካ። አዮ። በስ አቃብል፣ አቃብል። አዮ፣ አዮ። ትራሳዕኮ እንዲሁ ማንካቱ። ኣይታይ በኒቱ ለፍጃን ሀብ ዓለይካ ወጉን ሀበናቱ። ያ መለይ። ፍጃንከ ኖስ ከንሱ። ወበሪ ለኩም እንከ። በስ። ነፈሪታ ተምቱም። ለላቱ ማንካት። ዮም ዕያል አያጌሰው ፋግራም ህለው። ፈቂር ከፎ። ካነ እተ ቤት ምን ይርኤኮሆም ህግያሆም ምን ይሰምዐኮ እበ እብለ ህሌኮ። ከእንተ ታብዕ ይሌከ። ምን ቤለው? ክል ኦሮ ዲብ አካኑ። ጀበነቱ ወፍጃኑ። ጀበነቱ ወፍጃኑ። እብ ግድሩ ወብሸሓኑ። እብ ግድሩ ወብሸሓኑ ቤለው። በስ። ሓለት ኢኮን ዲበል። ዐጃይብ። ምስል አጀኒት ወአንስ ለብዕል ሻይ። ከምሰሉ ኢቲበል ጃብር። ሕነ ወአጀኒትነ ወአንስነ እት ቤትነ ሐቆ ትገሴነ። ለእት ሻርዕ ህለ ኮሮና አጀሉ ተመ አዘፈነ። ከበስ መገሳይት ቤት እለ ሐቆ ገብአት ፍገሪቱ። ኮሮና ቫይረስ እግል በዳሁ እግል ሞቱ ክል ኦሮት ከልሐደቅ ቤቱ በስ። ቀበለይ። ኣሃ። እበን ሀለተ ለጀበነት እግል ዕለ እግልከ። ላ፣ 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 ላ። ግድም አና ከፌኒ። ምን ሐሊብ ለሐይሰ እስተየከነ ወለእከ ለባሕ ሐብረ ሀብከነ ጣሑካት እንታማዲ። መርሐባ። ዮም አድረስከና። መርሐባ ጃ። ዮም ደርስ ሀብከና። መርሐባ ጃ። ባረከለ ፊከ። መርሐባ። አላ ሐወይ ናስር። ባረከለ ፊከ ሐወይ ናስር። ከብድከ ትብረድ። ዮም ማሻአላ ወትባረከላ። ምስለ ዐላ እግልየ እምር ዝያድ እምር ወሰከኒ። ሐወይ ናስር ባረከለ ፊሁ። ከብድከ ትብረድ ናስር። ያ ጃብር። አሃ፣ አሃ። መለይ፣ ቀደም ቤትከ ኢትአቴ። አሃ። ሳቡን። እብ ሳቡን። እብ ሳቡን። አሃ። ኢትትረሳዕ ለሕጽበተ እዴ። አብሽር፣ አብሽር። እላ በስ፣ እሊ ኩሉ ብሚደዩ ቱ። ስከም ምነ ናስር ሆይ። መርሐባ፣ መርሐባ። ሐላ ባካ። አሚን። ባረከላ ፊከ። መርሐባ። ሐላ ባካ።